ITS ເທັກໂນໂລຢີ ປ່ຽນລາຍຈ່າຍປະຈຳໃຫ້ກັບມາເປັນລາຍໄດ້. ຄຸນເອ ກໍເປັນເໝືອນກັບພວກເຮົາທຸກຄົນ ຕື່ນເຊົ້າຂຶ້ນມາຢາກຈະກິນກາແຟ ເງິນໂທລະສັບມືຖືໝົດກໍຕ້ອງເຕີມ ຢາກຈະຕັດຜົມ ຊື້ນ້ຳດື່ມ ຫຼືໄປຈ່າຍບິນຕ່າງໆ. ວັນໜຶ່ງ ຄຸນເອໄດ້ມີໂອກາດໄດ້ຮູ້ຈັກກັບ ITS ເທັກໂນໂລຢີ ທີ່ໂຄສະນາວ່າສາມາດປ່ຽນລາຍຈ່າຍປະຈຳໃຫ້ກັບມາເປັນລາຍໄດ້. ຕັດສິນໃຈເຊື່ອມລະບົບມືຖືຂອງຕົວເອງເພື່ອໃຊ້ ITS ເທັກໂນໂລຢີທັນທີ. ຄຸນເອກໍຍັງໃຊ້ຊີວິດປະຈຳວັນເໝືອນເດີມ, ກາແຟແກ້ວລະ 40 ບາດ ກໍຍັງຕ້ອງຈ່າຍເທົ່າເດີມ, ເຕີມເງິນໂທລະສັບມືຖື 100 ບາດ ກໍຕ້ອງຈ່າຍ 100 ບາດ, ທຸກຢ່າງເໝືອນເດີມ. ແຕ່ໄມ່ຕ້ອງໃຊ້ເງິນສົດອີກຕໍ່ໄປ, ແຄ່ຈ່າຍຜ່ານ ITS ເທັກໂນໂລຢີເທົ່ານັ້ນເອງ. ແລ້ວສິ່ງມະຫັດສະຈັນກໍເກີດຂຶ້ນ. ຄຸນເອໄດ້ຮັບເງິນຣີຟັນຈາກທຸກບິນທີ່ຄຸນເອໄດ້ຈ່າຍຜ່ານ ITS ເທັກໂນໂລຢີໄປ. ຄຸນເອຕື່ນເຕັ້ນດີໃຈ. ຖ້າການຈ່າຍຂອງເຮົາຄົນດຽວກໍຍັງໄດ້ຣີຟັນຂະໜາດນີ້, ແລ້ວຖ້າແຟນຂອງເຮົາກໍໄດ້ດ້ວຍລະ? ຄຸນເອຣີບກັບໄປບອກແຟນທັນທີວ່າລະບົບເທັກໂນໂລຢີແບບນີ້ມັນມີຈິງໆ ແລະໃຫ້ແຟນໃຊ້ ITS ເທັກໂນໂລຢີດ້ວຍກັນ. ເມື່ອແຟນຄຸນເອໄດ້ໃຊ້ກໍໄດ້ຜົນ. ເທີເລີ່ມໄປບອກຕໍ່ເພື່ອນໆ ໃຫ້ຮູ້ຈັກກັບ ITS ເທັກໂນໂລຢີ ຈົນເກີດເປັນໂຄງຂ່າຍການໃຊ້ງານເທັກໂນໂລຢີແບບທີ່ໄມ່ໄດ້ຕັ້ງໃຈ. ສິ່ງມະຫັດສະຈັນເກີດຂຶ້ນອີກຄັ້ງ, ເພາະການຈ່າຍເງິນໃນຊີວິດປະຈຳວັນຂອງໂຄງຂ່າຍນີ້ ສົ່ງຜົນໃຫ້ຄຸນເອ ແລ້ວກໍແຟນ ໄດ້ຮັບສ່ວນແບ່ງເງິນຣີຟັນຈາກທຸກໆການຈ່າຍດ້ວຍ. ທຸກຄົນມີສ່ວນໃນການຮັບເງິນຣີຟັນນີ້, ທຸກຄົນຈຶ່ງແຮັບປີ້ກັນສຸດໆ. ຕອນນີ້ແມ້ຄຸນເອຈະໄປທ່ຽວຕ່າງປະເທດ 2 ເດືອນ 3 ເດືອນ, ເງິນສ່ວນແບ່ງຣີຟັນຈາກໂຄງຂ່າຍມີແຕ່ຈະເພີ່ມຂຶ້ນທຸກວິນາທີ, ເພາະໂຄງຂ່າຍທີ່ມີຍັງຂະຫຍາຍຕົວຢ່າງຕໍ່ເນື່ອງ ແລະຍັງໃຊ້ຈ່າຍຜ່ານ ITS ໃນຊີວິດປະຈຳວັນເປັນປົກກະຕິ. ທຸກຄົນຄົງເຄີຍເຈີກັບບັນຫາການຕໍ່ແຖວເພື່ອຈ່າຍຄ່າສິນຄ້າ ແລະຄ່າບໍລິການເປັນເວລານານກັນທຸກຄົນ. ຄ່າບໍລິການກໍຈະມີການບວກຄ່າທຳນຽມຕ່າງໆດ້ວຍສະເໝີ, ຊຶ່ງທຳໃຫ້ເຮົາຕ້ອງເສຍເງິນສ່ວນນັ້ນໄປໂດຍສູນເປົ່າ. ແລ້ວຄຸນເຄີຍຄິດທີ່ຈະຫາຊ່ອງທາງໃນການຊື້ສິນຄ້າ ແລະຈ່າຍຄ່າບໍລິການຕ່າງໆໃຫ້ມັນງ່າຍຂຶ້ນບ້າງໄໝ? ໂດຍການປ່ຽນໂທລະສັບມືຖືຂອງຄຸນໃຫ້ເປັນກະເປົາເງິນ, ຊຶ່ງທຳໄດ້ງ່າຍໆ, ພຽງເຊື່ອມຕໍ່ໂທລະສັບມືຖືຂອງຄຸນເຂົ້າກັບລະບົບ ITS ກໍສາມາດທີ່ຈະໃຊ້ແອັບພລິເຄຊັນ T2R Shop and Pay ໄດ້ທັນທີ. ພຽງແຄ່ນີ້, ໂທລະສັບມືຖືຂອງຄຸນກໍຈະກາຍເປັນກະເປົາເງິນໃຫ້ຄຸນໄດ້ໃນທັນທີ, ແລະຄຸນກໍຈະສາມາດຈ່າຍຄ່າສິນຄ້າ ແລະບໍລິການຕ່າງໆໄດ້ຢ່າງງ່າຍດາຍ. ໄມ່ຕ້ອງເສຍເວລາຕໍ່ແຖວເພື່ອຊື້ສິນຄ້າ ແລະຈ່າຍຄ່າບໍລິການໃຫ້ມັນຫຍຸ້ງຍາກອີກຕໍ່ໄປ. ສ່ວນຄ່າທຳນຽມທີ່ເຄີຍເສຍໄປຟຣີໆ, ລວມເຖິງສ່ວນລົດຂອງສິນຄ້າຕ່າງໆ, ກໍຈະຖືກຈ່າຍເປັນເງິນຣີຟັນຄືນໃຫ້ຄຸນທຸກຄັ້ງທີ່ມີການໃຊ້ຈ່າຍ ຜ່ານທາງແອັບພລິເຄຊັນ T2R Shop and Pay ແລະແອັບພລິເຄຊັນນີ້ຈະສາມາດສ້າງລາຍໄດ້ກັບເຂົ້າ iBox ຂອງຄຸນໄດ້ຢ່າງມາກມາຍມະຫາສານ ຈາກການຈັບຈ່າຍໃຊ້ສອຍຂອງເພື່ອນຄຸນເອງ.